နီဇာ ရေဒီယိုအစီအစဉ်ကနေ ကြိုဆိုလိုက်ပါရေ။ ဒီနေ့ 2025 ခုနှစ် စက်တင်ဘာလ 28 ရက်နေ့ တနင်္ဂနွေနေ့ မိုးတပတ် 9 နာရီအချိန်မှာ နရိန္ဒြာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူတင်ဆက်ပေးလောက် ဖြစ်ပါရေ။ ဒီနေ့မှာ နားစွင့်ကြရဖို့ သတင်းတိကတော့ခါ AA ကိုလေ ရွေးကောက်ပွဲ နှောင့်ယှက်ဟန့်တားမှု ဥပဒေနဲ့ ချင်းကော်မရှင်က အမှုဖွင့်လိုက်တယ်ဆိုရေ သတင်းနဲ့ လေးချောင်းက ပိုက်ကူယူပနာ ထိုးစစ်ဆင်နေရေ စစ်တပ်စစ်ကြောင်းကို AA က ဖြိုခွဲပြီးကေ နေရိကန် ကားကုန်းတစ်ခုကို သိမ်းပိုက်လိုက်တယ်ဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ သတင်းတိပြီးမှာတော့ခါ ပရိသတ်တိ တောင်းဆိုထားရေ တေခွန်တိအထဲက တစ်ပုဒ်ကို ထုတ်လွှင့်ပေးလောက် ဖြစ်ပါရေ။ အာရက္ခတပ်တော် AA ကိုလေ ရွေးကောက်ပွဲ နှောင့်ယှက်ဟန့်တားမှု ဥပဒေနဲ့ ချင်းကော်မရှင်က အမှုဖွင့်ထားရေလို့ သတင်းရရှိပါရေ။ KNU ဥက္ကဋ္ဌ ပဒိုစောကွယ်ထူးဝင်းအပါအဝင် အဖွဲ့ဝင် 13 ယောက်၊ AA တပ်ဖွဲ့၊ ချင်းပြည်ချင်းလင်းအစိုးရအဖွဲ့ဝင် 17 ယောက်နဲ့ ခေတ်သစ်မီဒီယာတို့ကို စစ်တပ်က ရွေးကောက်ပွဲ နှောင့်ယှက်ဟန့်တားမှု ဥပဒေနဲ့ အမှုဖွင့်ထားရေလို့ ချင်းကော်မရှင်က စက်တင်ဘာလ 24 ရက်နေ့က ထုတ်ပြန်ကြေညာထားပါရေ။ AA နဲ့ PDF တပ်ဖွဲ့ဝင်တိကို ဩဂုတ်လ 29 ရက်နေ့က ဧရာဝတီတိုင်း လေးမျက်နှာမြို့နယ် ယင်းစည်ကျေးရွာ ဘုန်းကြီးကျောင်းမှာ မဲပေးစ အသိပညာပေးစော်နဲ့ လာတွေ့စမ်းသပ်မဲပေးစော်တိ ဆောင်ရွက်နေရေအချိန်မှာ ဒရုန်းနဲ့ ဗုံးကြဲချခစော်အတွက် စက်တင်ဘာလ 4 ရက်နေ့မှာ လေးမျက်နှာမြို့နယ် အိုင်သဘရူး နယ်မြေရဲစခန်းမှာ အမှုဖွင့်ထားစော် ဖြစ်တယ်လို့ သိရပါရေ။ ယင်းပိုင် AA ကို အမှုဖွင့်ထားလိုက်ရေလို့ ချင်းကော်မရှင်က ထုတ်ပြန်ကေလေ တခြားအဖွဲ့အစည်းတိပိုင် လူနာမည်နဲ့ တရားစွဲခံရရေလူ အရေအတွက်ကိုတော့ခါ ဖော်ပြထားစော် မရှိပါ။ ချင်းကော်မရှင် စွပ်စွဲထားရေပိုင် ဧရာဝတီတိုင်း လေးမျက်နှာမြို့နယ် ယင်းစည်ကျေးရွာ ဘုန်းကြီးကျောင်း တိုက်ခိုက်မှုစော် အာရက္ခတပ်တော် AA နဲ့ တစုံတရာ ပတ်သက်မှုမရှိလို့ AA ပြောခွင့်ရသူ ဦးခိုင်သုခက ပြောဆိုလိုက်ပါရေ။ သူတို့ အကြမ်းဖက်စစ်ကော်မရှင်ဘက်က စွပ်စွဲသလို ဒီဧရာဝတီတိုင်း လေးမျက်နှာမြို့နယ် ယင်းစည်ကျေးရွာ ဘုန်းကြီးကျောင်းကို ကျွန်တော်တို့ဘက်က ဗုံးချတိုက်ခိုက်တာ လုံးဝမရှိပါဘူး။ ဒါ အကြမ်းဖက်စစ်ကောင်စီအနေနဲ့ သူတို့ဟာသူတို့ လုပ်ပြီးတော့ ဒါ ရည်ရွယ်ချက်ရှိရှိ လုပ်ကြံစွပ်စွဲတာပဲ ဖြစ်ပါတယ်။ ဒီကိစ္စ ကျွန်တော်တို့နဲ့ လုံးဝပတ်သက်မှု မရှိပါဘူး။ ခင်ဗျားတို့အားလုံး သိကြတဲ့အတိုင်းပဲ ဒီရက်ပိုင်းမှာ ဒီအကြမ်းဖက် ဖက်ဆစ်စစ်ကော်မရှင်ဟာ ဒီအရပ်သားပစ်မှတ်တွေကို ဂျက်ဖိုက်တာတွေနဲ့ ဗုံးကြဲတိုက်ခိုက်ပြီးတော့ ဒီအပြစ်မဲ့ ကလေးငယ်တွေ၊ ကျောင်းသားလူငယ်တွေ၊ ပြည်သူတွေ အများကြီးကို သူတို့ သတ်ဖြတ်ခဲ့တာ ရှိတယ်။ ဒီအစုလိုက်အပြုံလိုက် သတ်ဖြတ်တဲ့ ဒီစစ်ရာဇဝတ်မှုတွေကြောင့် နိုင်ငံတကာမှာ သူတို့ရဲ့ နိုင်ငံရေးပုံရိပ်ဟာ အများကြီး အကျည်းတန် အရုပ်ဆိုးပြီးတော့ မြောင်းထဲရောက်နေတယ်။ အကြမ်းဖက်စစ်ကော်မရှင်ဟာ တခြားအဖွဲ့တွေကိုလည်း သူတို့လို မြောင်းထဲရောက်စေချင်တယ်။ ပြောရမယ်ဆိုရင်တော့ ကိုယ်အမြစ်ပြတ်ရင် တခြားသူတွေကိုလည်း အမြစ်ဖြတ်မယ်ဆိုတဲ့ ဝံပုလွေ ခွေးအစိတ်ဓာတ်နဲ့ အခုလိုမျိုး လုပ်ကြံစွပ်စွဲ ဝါဒဖြန့် တိုက်ပွဲဖော်နေတာသာ ဖြစ်ပါတယ်။ အာရက္ခတပ်တော်စော် အကြမ်းဖက်စစ်ကော်မရှင်၏ ရိုးသားမှုမရှိရေ နိုင်ငံရေးလုပ်ဆောင်ချက်တိကို အသိအမှတ်မပြုရေပိုင် အများပြည်သူ ထိခိုက်စေရေ အကြမ်းဖက်လုပ်ရပ်မျိုးကို လုံးဝ အားမပေးလို့လေ့ ဦးခိုင်သုခက ဆက်ပြောပါရေ။ စစ်ကော်မရှင်စော် ရခိုင်ပြည်က သူတို့ထိန်းချုပ်ထားရေ စစ်တွေ၊ ကျောက်ဖြူနဲ့ မာန်အောင်မြို့တို့မှာ ဒီဇင်ဘာလမှာ ကျင်းပဖို့ ရွေးကောက်ပွဲအတွက် ပြင်ဆင်မှုတိ ပြုလုပ်နေပြီးကေ တခြားတစ်ဖက်မှာတော့ခါ အာရက္ခတပ်တော်က ရခိုင်ပြည်မှာ စစ်ကော်မရှင်၏ ရွေးကောက်ပွဲကို ကျင်းပခွင့်ပြုဖို့ မဟုတ်လို့ ပြောဆိုထားပါရေ။ နောက်သတင်းတစ်ပုဒ်ကတော့ခါ လေးချောင်းက ပိုက်ကူယူပြီးကေ ထိုးစစ်ဆင်လာရေ အကြမ်းဖက်စစ်တပ်စစ်ကြောင်းတစ်ခုကို အာရက္ခတပ်တော် AA က ဖြိုခွဲပြီးရေနောက် ယင်းစစ်ကြောင်းစော် နေရိကန် ကားကုန်းတစ်ခုကို ဆုတ်ခွာထွက်ပြေးလို့ ရှိစော်မှာ AA က ယင်းကားကုန်းကိုပါ စက်တင်ဘာလ 26 ရက်နေ့က လိုက်လံတိုက်ခိုက်သိမ်းပိုက်လိုက်တယ်လို့ သတင်းရရှိပါရေ။ ရခိုင်ပြည် အမ်းမြို့နယ်နဲ့ မကွေးတိုင်း ငဖဲမြို့နယ်တို့အကြား အမ်း ပဒန်း ရိုးတောင်ကျော်လမ်းက အကြမ်းဖက်စစ်တပ် ဗျူဟာစခန်းတစ်ခုဖြစ်တဲ့ နေရိကန်တောင် လေးချောင်းရံ ကာကွယ်ရေးဗျူဟာစခန်းကို အမှီပြုပြီးကေ စစ်တပ်စစ်ကြောင်းတိစော် မကြာမကြာဆိုရေပိုင် AA ရှိရေဖက်ကို ထိုးစစ်ဆင်တိုက်ခိုက်နေရေလို့ ဆိုပါရေ။ စစ်ကောင်စီက လေးချောင်းကနေ ဝက်တွဲ၊ ကြက်နဲ့ လာလို့ ပိုက်ပြီးကေ စစ်ကြောင်းထိုးနေရေအတွက် တိုက်ပွဲပြင်းထန်နေရေလို့ သူက ပြောပါရေ။ စစ်ကောင်စီစော် နေရိကန်တောင်ကို အမှီပြုပြီးကေ အာရက္ခတပ်တော် ထိန်းချုပ်ထားရေ နေရာတိကို နည်းမျိုးစုံသုံးလို့ ထိုးစစ်ဆင်နေကေလေ နေရိကန်ပတ်ဝန်းကျင်က ရှေ့မတိုးနိုင်ရေအပြင် လက်ရှိ ကားကုန်းစခန်းတိအထဲက နောက်ထပ် ကားကုန်းစခန်းတစ်ခုကို ဆုံးရှုံးခရေလို့ သိရပါရေ။ အရာသတင်းတစ်ပုဒ်ကတော့ခါ မြန်မာအကြမ်းဖက်လေတပ်စော် ရခိုင်က ကျောင်းသား 20 ကို ဗုံးကြဲသတ်ဖြတ်ပြီးရေနောက် 15 ရက်လောက်အကြာ စ စက်တင်ဘာလ 26 ရက်နေ့ခါ ရခိုင်က နောက်ထပ် ဘာသာရေးအဆောက်အအုံတစ်ခု ဖြစ်တဲ့ ဘုန်းကြီးကျောင်းတစ်ကျောင်းကို ဗုံးကြဲတိုက်ခိုက်ခဲ့ပါရေ။ တိုက်ခိုက်ခံရရေ ဘုန်းကြီးကျောင်းစော တောင်ကုတ်မြို့က အရောင်းဆိုင် တည်းခိုဝယ်ခရေ တဲဦးဘုန်းကြီးကျောင်း ဖြစ်ပြီးကေ စက်တင်ဘာလ 26 ရက်နေ့ ညစပါး 3 နာရီ 48 မိနစ်လောက်မှာ ပေါင် 500 ဗုံးနဲ့ ကြဲချတိုက်ခိုက်ခဲ့စော ဖြစ်ပါရေ။ ယွန်းကျောင်းမှာ ဆရာတော်တိလည်း မရှိလို့ ထိခိုက်ဒဏ်ရာရရေလူ မရှိဘဲ ကျောင်းဆောင်တချို့ ပျက်စီးလှရေလို့ ဒေသခံ ပရဟိတသမားတစ်ယောက်က ပြောပါရေ။ ယွန်းတဲဦးဘုန်းကြီးကျောင်းစော တောင်ကုတ် စကခ 5 အနားမှာ တည်ရှိစော ဖြစ်တယ်လို့ သိရပါရေ။ အခုပိုင် ဘုန်းကြီးကျောင်းကို ဗုံးကြဲတိုက်ခိုက်ခဲ့စောစော ကျောက်တော်မြို့နယ် သရတပွန်ကျေးရွာက ပညာပန်းခွန်နဲ့ အမရောသိုက် အလွဲသွန်ဘော်ဒါဆောင်တိကို ဗုံးကြဲတိုက်ခိုက်လို့ ကျောင်းသားကျောင်းသူ အယောက် 20 သေဆုံးပြီးရေနောက် 15 ရက်လောက်အကြာမှာ ဗုံးကြဲခဲ့စော ဖြစ်ပါရေ။ နောက်သတင်းတစ်ပုဒ်ကတော့ခါ ဘင်္ဂလားဒေ့ရှ်နိုင်ငံ စစ်တကောင်းတောင်တန်းဒေသမှာ လူနည်းစုအမျိုးသမီးတိကို လိင်ပိုင်းဆိုင်ရာ အကြမ်းဖက်မှုကို ဘင်္ဂလားဒေ့ရှ်အစိုးရအဆက်ဆက်က ကာကွယ်မပေးနိုင်လို့ သားလူမျိုးတို့၏ အကြီးအကဲ သားထောင်ကို အုပ်ချုပ်ရေ ရာဂျာ ဒေဘာရှစ် ရွိုင်က စက်တင်ဘာလ 26 ရက်နေ့ခါ ပြောကြားလိုက်ပါရေ။ စစ်တကောင်းတောင်တန်းဒေသမှာ မုဒိမ်းမှုဖြစ်စဉ်တိစော ဆယ်စုနှစ်နဲ့ချီလို့ ဖြစ်ပေါ်နေခါကေလေ အမျိုးသမီးတိကို ကာကွယ်ဖို့၊ ဒေပိုင်ရာဇဝတ်မှုတိကို တားဆီးဖို့နဲ့ မုဒိမ်းကျင့်ရေလူတိကို တရားမျှတအောင် ဆောင်ကျဉ်းပေးရေ ဇာအစိုးရကိုလည်း မတွေ့ခါရပါလို့ သူက ဆိုပါရေ။ စစ်တကောင်းတောင်တန်းဒေသက လူနည်းစုအမျိုးသမီးတိကို မုဒိမ်းမှုကနေ ကာကွယ်ဖို့ အစိုးရတိုင်း ပျက်ကွက်ခါပနာ ဘင်္ဂလားဒေ့ရှ်နိုင်ငံက အစိုးရတိုင်းစော စစ်တကောင်းတောင်တန်းဒေသမှာ အမျိုးသမီးတိကို လိင်ပိုင်းဆိုင်ရာ အကြမ်းဖက်မှုကနေ ကာကွယ်ဖို့ ပျက်ကွက်ခါရေလို့ ပြောကြားခါပါရေ။ ယွန်းပိုင် ပြောကြားစောကို ဘောလုံးပွဲဖွင့်ပွဲ အခမ်းအနားတစ်ခုမှာ ပြောကြားလှစော ဖြစ်ပါရေ။ စစ်တကောင်းတောင်တန်းဒေသက ခါကာဆိုရီခရိုင်မှာ မကြာသေးခင်က ဖြစ်ပေါ်ခါရေ သားငယ်မုဒိမ်းမှုကို ရှုတ်ချခါပြီးကေ တာဝန်ရှိရေလူတိကို စံနမူနာပြ ပြစ်ဒဏ်ပေးဖို့ တောင်းဆိုခါပါရေ။ စက်တင်ဘာလ 23 ရက်နေ့က စစ်တကောင်းတောင်တန်းဒေသ ခါကာဆိုရီ စင်ကီနာလာမှာ 12 နှစ်အရွယ် မရမရခိုင်မျိုးနွယ်စုဝင် ရှစ်တန်းကျောင်းသူ မမရှင်တစ်ယောက်ကို ကျူရှင်က ပြန်လာရေအချိန်မှာ ဘင်္ဂလီလူငယ်သုံးယောက်က အတင်းဖမ်းဆီးပြီးကေ အဓမ္မပြုကျင့်ခါခဲ့ပါရေ။ ယွန်း 12 နှစ်အရွယ် မမရှင်အတွက် တရားမျှတမှု တောင်းဆိုရေ ဆန္ဒပြပွဲတိစောလေ စစ်တကောင်းတောင်တန်းဒေသက ခါကာဆိုရီ ဖလံထောင်၊ ရောင်ဂါမတီ သားထောင်ခရိုင်တိတောင်မက စစ်တကောင်း ဒကာတက္ကသိုလ်ပိုင် နေရာမျိုးတိမှာအထိ ဆန္ဒပြခါခဲ့ပါရေ။ အခင်းဖြစ်ပေါ်ပြီးကေ 3 ရက်အကြာမှာ ရဲတပ်ဖွဲ့က အသက် 19 နှစ်အရွယ် တရားခံတစ်ယောက်ကိုသာ ဖမ်းဆီးနိုင်သေးပြီးကေ ကျန်ရေနှစ်ယောက်ကိုတော့ခါ ဖမ်းဆီးရမိစော မရှိသေးလို့ သိရပါရေ။ ဒေနေ့တော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခါစောပါ။ ဒေနေ့စော တနင်္ဂနွေနေ့ ဖြစ်တဲ့အတွက်နဲ့ နောက်ဆုံးအစီအစဉ်မှာ ပရိသတ်တိ တောင်းဆိုထားရေ တေခေါင်တိအထဲက တစ်ပုဒ်ကို ထုတ်လွှင့်ပေးလောက် ဖြစ်ပါရေ။ ဒေနေ့မှာ ဖွင့်ပြပေးလောက်ဖို့ တေခေါင်ကတော့ခါ အဆိုတော် မြတ်ခိုင်ကျော် သီဆိုထားရေ သားစောရခိုင် ဆိုရေ တေခေါင် ဖြစ်ပါရေ။ ဒေတေခေါင်ကိုတော့ခါ ဖေ့စ်ဘွတ်အကောင့်ပိုင်ရှင် မောင်မောင်နိုင်က တေခေါင်ရှင်ကို ကြိုက်လို့ဆိုပြီးကေ တောင်းဆိုထားခါစောပါ။ ယွန်းနဲ့ ဒေနေ့ခါ သားစောရခိုင် ဆိုရေ တေခေါင်ကို အကျွမ်းရိုး နရင်းဇရာ ရေဒီယိုအစီအစဉ်ကနေ ဖွင့်ပြပေးလိုက်ပါရေ။ သီရာဇော်ရခိုင် ဆိုရေ တေခေါင်ကို ဖွင့်ပြပီးခါစောပါ။ နေရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမာပော ပြီးဆုံးခါပါပျယ်။ နားသောတဆင်ခါကေ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေ ပါစေလို့ အကျွမ်းရူ နေရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။